हरे कृष्ण बाहर थिबा नयन को तुम देखिछ हेले लुचि रही थिबा तृतीय नयन को तुम देखिन जहार तेजरे ध्वंस होई पारे ए विश्वमंडल कारण मो देव देव महादेव माया खेलुछ माया धर उड़ी बेल नाही निस्तार आशीष स्वर्ग धाई अजब रण से कथा नहीं संभव अग्नि जैब अमर पद्मर पता न पाइब विधाता सर्वे हेबे पाजे खेलिब महाकार हरिब कैलाश पर्वत हेब चकित ब्रजरचित नाई यह केबे नहीं बा संभव श्वेत पद्म नेवा तो दूरर कथा श्वेत पद्म को छुईबा स्वप्न रही रही जीव स्वप्न रही रही जीव नारायण प्रभु महादेव वर्षी प्रणाम प्रभु प्रभु जार निश्चद घाट में थरी उठे विश्व ब्रह्मांड वर्षी तो निराकार निर्विकार प्रभु वैकुंठ बिहारी नारायण वर्षी तांकर आशा कौन लोहिब पुराण नारायण तो दूरर कथा तार स्वप्न रही रही जीव देवर्षि स्वप्न रही रही जीव जगत ठाकुर प्रभु श्रीधर जगत को कले विपद दूर जनमी मरत पुरा जनमी मरत पुरा मामू कुमारी बापाई केते संघर्ष कले गोसाई महत रहिब नाही धर्म बुड़ी जीव किंपा मही घटिब निश्चय महाप्रलय धर्म धरा नित्य हेब अथय घटिब महाप्रलय घटिब महाप्रलय जगत उद्धार पाई सुख पाइले जंगले दुख पाइले जंगले रही सुष्ठ रावण बघिबा पाई बुद्धि विचार न कर विचार नहिले संसार हेब संहार ब्रजर चिंता को दूर ब्रजर चिंता को दूर देवर्षि नारद मूर्ख तो पुणी आम ठारू जात होई आंभ को पुणी देउछु हित उपदेश चली जाओ मूर्ख सम्मुखरु आंभ पिता आपण मते मारिले पिता आसुची पिता
ଆସୁଛି ନାରାୟଣ ନାରାୟଣ ନାରାୟଣ। ଦେବର୍ଷି ନାଇଁ ଅଧର୍ମୀ ଅଜ୍ଞାନୀ ପ୍ରତାରଣା କରୁଛି ଏ ମହାପ୍ରଳୟକାରୀକୁ ସହିବାକୁ ପଡ଼ିବ ଅଗ୍ନିର ଯନ୍ତ୍ରଣା। କାରଣ ମୁଁ ଦେବ ଦେବ ମହାଦେବ। ମାୟାରେ ଜଡ଼ିତ ମାନବ ସକଳ, ତେଣୁ ଶ୍ରୀକୃଷ୍ଣ ମୁରାରୀକୁ ନ ପାରନ୍ତି ଭୁଲି ମରିବା ସର୍ବ ଦେବ ଦାନବ ମାନବ ସକଳ। କିଏ ତୁ ଛଦ୍ମବେଶୀ? ମାୟାଧାରୀ କୃଷ୍ଣ ନୁହେଁ ତ? ଅପେକ୍ଷା କର ଭୋଳାନାଥ ଶିବ। ଆରେ ପରିଚୟ ପାଇବା ପାଇଁ ଏତ ବ୍ୟସ୍ତ ଖାଇକି? এই মূর্খ সন্ন্যাসী, ମୁଁ ତୁମକୁ ଭଲରେ ଭଲରେ କହୁଛି ତୁମର ପରିଚୟଟା ଦେଇଦିଅ। ତୁମେ ଦେଖିବ ମାୟା ଯଜ୍ଞ ଆରମ୍ଭ ହୋଇବ। ତୁମେ ଦେଖିବ ଦେବତାଙ୍କ ଗଳା ଧରି ଦେବୀ ତାଙ୍କ କେଉଁ ବିଧାତାଟି ତାକୁ ରଖିବ। ତୁମେ ଦେବତାଙ୍କ ରକ୍ତ ପିଇବ ମୋହର। ଉଚ୍ଚରେ ଆସନ ରହିବ। ତୁମେ ଦେଖିବ ଖେଳିବା ଶିବୁ ଅବସରୀ ଭାବିଛୁ ତାକୁ ପାରିଜାତ ସେ ବସୁତେ ବସୁତେ। ନାଇଁ ମୂର୍ଖ, ମୁଁ ଆଜି ଆତ୍ମବେଶୀ କାହିଁ ଗଲା ତୋର ଗର୍ବ ଦମ୍ଭ ଅହଙ୍କାର? ମୁଁ ଆଜି ତୋତେ କେବେ ନ କରିବି କ୍ଷମା। ମୁଁ ଆଜି ରହିଯାନ୍ତୁ ମହାରାଜ, ରହିଯାନ୍ତୁ। ସେ ସନ୍ନ୍ୟାସୀ କଥାକୁ ମଥା ନ ପୁରାଇ ଜାଗ୍ରତ ରହିବା ଇନ୍ଦ୍ରପ୍ରସ୍ଥେ ଯାଇ, ନଚେତ୍ ସବୁକିଛି ହୋଇବ ବିଭ୍ରାଟ। ହଁ ମହାଦେବ, ନଚେତ୍ ସବୁକିଛି ହୋଇବ ବିଭ୍ରାଟ। ତେବେ ତୁମେ କଣ ଚାହ ପିତାମହ? ଚାଲନ୍ତୁ ମହାଦେବ, ଚାଲନ୍ତୁ। ଜାଗ୍ରତ ରହିବା ସ୍ୱର୍ଗପୁରେ ଯାଇ। ମୁଁ ଆସୁଛି ମହାଦେବ, ଆସ ମୋ ପଛ। ପିତାମହ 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 ଅପେକ୍ଷା କର ରେ ଭଣ୍ଡ ମାୟାଧାରୀ। ମୁଁ ତୋତେ ଆଜି ପିତାମହଙ୍କ କଥାରେ କରିଦେଲି କ୍ଷମା। କାରଣ ମୁଁ ହଉଛି ଦେବ ଦେବ ମହାଦେବ ଦୁର୍ଜଟି ଶଙ୍କର।
ମହାଦେବ ଧ୍ୱଂସ କରିବାଟା ଶିଖିଛ କିନ୍ତୁ ସୃଷ୍ଟିକି ସୁନ୍ଦର କରି ସଜେଇବା ଶକ୍ତିଟା ତୁମ ପାଖରେ ନାହିଁ ଭୁଲିଗଲ ତୁମେ ସେଇ ସମୁଦ୍ର ଝର କଥା ଅପେକ୍ଷା କର ଭୋଲାନାଥ ଦିନ ଆସିବ ପୂର୍ବ ଭଳି ତୁମକୁ ବୁଡ଼ାଇ ରଖିବି 7 ଦିନ ସେଇ ଜଳର ମଧ୍ୟରେ କାହିଁକି ନା ମୁଁ ଅନ୍ୟ କେହି ନୁହେଁ ମୁଁ ହେଉଛି କାଳ କରାଳ ଗ୍ରହରାଜ ଶନି